ܥܐܕܐ ܠܓܒ ܟܠܝܗܝ ܐܡܘ̈ܬܐ ܚܕ ܣܗܡܐ ܫܪܫܝܐ ܝܠܗ ܡܢ ܚܝܘܬܐ، ܟܕ ܡܫܘܬܦܝ ܟܠܝܗܝ ܐܢܫ̈ܐ ܒܙܘܝܚ̈ܐ. ܘܐܦ ܟܝܬܘ ܝܠܗ ܚܕ ܡܢ ܕܐܢܝ ܥܐܕܘ̈ܬܐ ܒܘܫ ܥܬܝܩ̈ܐ، ܟܐ ܦܐܫ ܗܘܐ ܡܙܘܝܚܐ ܐܒܗ ܡܢ ܦܠܓܐ ܕܐܠܦܐ ܬܠܝܬܝܐ ܡܩܕܡ ܡܫܝܚܐ، ܗܠ ܐܕܝܘܡ ܚܝܐ ܝܠܗ ܓܘ ܐܘܡܬܐ. ܝܥܢܝ ܒܫܘܪܝܐ ܚܫܒܢ ܕܒܘܫ ܐܢܢܩܝܬܐ ܝܠܗ ܐܢ ܗܘܝܐ ܠܢ ܝܕܥܬܐ ܩܕ ܩܡܘ 1 ܢܝܣܢ ܪܫܐ ܕܫܢܬܐ ܐܬܘܪܝܬܐ، ܝܥܢܝ ܪܫܐ ܕܫܢܬܐ ܐܬܘܪܝܬܐ ܒܒܠܝܬܐ. ܝܥܢܝ ܐܝܟ ܬܫܥܝܬܐ ܡܚܙܘܝܐ ܝܠܗ ܩܕ ܐܒܗ̈ܬܢ ܓܘܒܝܐ ܝܢܐ ܩܐ ܕܐܘܐ ܝܘܡܐ ܩܕ ܗܘܐ ܪܫܐ ܕܫܢܬܐ، ܒܢܝܬܐ ܠܬܪܝ، ܦܪܝܫܐܝܬ ܒܠܟܐ ܐܝܬܢ ܬܡܐ ܪܒܐ، ܒܣ ܡܢ ܕܐܢܝ ܡܘܕܟܪܐ ܬܪܝ ܗܘܡܣ̈ܐ. ܚܕ ܡܢܝܗܝ ܝܠܗ ܒܪܝܬܐ ܕܒܪܝܬܐ، ܐܝܡܢ ܐܝܬܢ ܗܠܒܬ ܚܕ ܗܘܡܣܐ ܒܘܬ ܒܪܝܬܐ ܕܒܪܝܬܐ ܒܓܢܗ ܕܝܗ، ܐܝܡܢ ܕܐܠܗܐ ܐܫܘܪ، ܐܠܗܐ ܕܫܪܪܐ ܘܕܗܩܘܬܐ ܘܛܒܘܬܐ، ܓܘ ܚܕ ܦܠܫܐ ܥܒܕܐ ܝܠܗ ܩܐ ܬܝܡܬ ܠܬܪܝ ܣܗܡ̈ܐ ܦܠܘܝܐ ܝܢܐ، ܘܡܢܝܗܝ ܬܪܘܣܐ ܝܠܗ ܐܪܥܐ ܘܫܡܝܐ. ܡܢ ܚܝܘܬܐ، ܒܪܝܬܐ ܕܚܝܘܬܐ ܚܕܬܐ ܠܐܪܥܐ، ܦܝܫܐ ܝܠܗ ܙܘܝܚܬܐ ܒܝܗ ܕܝܗ. ܐܝܐ ܝܠܗ ܚܕ ܡܢ ܬܚܡܢܝܬ̈ܐ ܝܢ ܗܘܡܣ̈ܐ ܕܒܢܝܬܐ ܝܠܗ ܐܠܗ ܕܝܗ ܓܒܝܬܐ ܕ1 ܢܝܣܢ ܗܘܝܐ ܪܫܐ ܕܫܢܬܐ ܐܬܘܪܝܬܐ. ܐܝܢܐ ܩܐ 1 ܢܝܣܢ ܕܝܢ ܐܝܡܢ ܝܗܘܐ 1 ܒܢܝܣܢ، ܐܝܡܢ ܝܗܘܐ 21 ܒܐܕܪ، ܝܥܢܝ. ܐܘ ܪܫܐ ܕܫܢܬܐ، ܝܥܢܝ ܕܐܡܪܚ ܒܒܠܝܬܐ، ܐܫܘܪܝܬܐ، ܗܘܐ ܗܕܟܐ ܗܘܐ. ܦܡ ܕܐܗܐ 1 ܒܢܝܣܢ تقويم غربي ܝܠܗ، ܦܟܡ ܥܒܕܝ ܠܗ ܐܟܝܬܘ 1 ܒܢܝܣܢ، 1 ܒܝܪܚܐ ܕܢܝܣܢ. ܝܥܢܝ ܫܢܬܐ ܚܕܬܐ، ܝܘܡܐ ܚܕܬܐ، ܝܥܢܝ ܓܘ ܢܝܣܢ. ܐܢܝ ܟܠܗ ܚܫܡ ܝܠܗ، ܝܥܢܝ ܐܟܝܬܘ كلمة سومرية ܝܠܗ. ܡܫܘܪܐ ܠܗ ܩܡ 3000 ܫܢ̈ܐ ܩܡ ܡܪܢ، سومريين. ܒܝܕ ܡܕܝܢܝܘܬܐ ܡܫܘܪܐ ܠܗ ܡܓܒܐ ܕسومريين. ܐܢܐ ܙܘܝܚܐ ܕܐܟܝܬܘ ܠܐ ܟܠ ܥܡܘ̈ܬܐ ܣܒܒ ܥܒܕܝ ܗܘܘ ܠܗ، ܐܠܐ ܥܡܐ ܕܗܘܐ ܠܗ ܡܕܝܢܝܘܬܐ. ܒܣ ܫܡܢ ܒܕܠ، ܐܠܐ ܗܪ ܚܕ، ܝܥܢܝ نبوءة ܕܝܗ ܚܕ ܗܘܐ، مصدر ܕܝܗ ܚܕ ܗܘܐ، ܟܡ ܫܪܐ ܠܗ سومريين، ܝܥܢܝ منتقل. ܐܝ ܬܘܢܝܬܐ ܒܘܫ ܡܫܘܡܗܬܐ ܩܐ ܒܪܝܬܐ ܕܒܪܢܫܘܬܐ، ܡܢ ܒܬܪ ܣܦܪܐ ܕܒܪܝܬܐ ܕܓܘ ܕܝܬܝܩܐ ܥܬܝܩܬܐ ܕܟܬܒܐ ܩܕܝܫܐ، ܝܠܗ ܬܘܢܝܬܐ ܕܐܝܢܘܡܐ ܐܠܝܫ. ܐܗܐ ܬܘܢܝܬܐ ܐܝܬ ܗܘܐ ܠܗ ܦܪܝܫܘܬܐ ܓܘ ܙܘܝܚܐ ܕܐܟܝܬܘ، ܟܕ ܟܐ ܡܬܢܝܐ ܠܡܢܕܝܢ̈ܐ ܫܘܥܝܬܢܝ̈ܐ ܘܗܘܡܣܝ̈ܐ، ܘܐܦ ܚܙܝܐ ܗܘܐ ܠܕܥܬܝܕ ܘܠܢܝܫ̈ܐ ܟܢܘܫܝܝ̈ܐ، ܡܢ ܣܒܒ ܟܐ ܗܘܐ ܚܘܕܬܐ ܓܘ ܒܪܝܬܐ ܓܘ ܪܫܐ ܕܫܢܬܐ. ܐܝܢܘܡܐ ܐܠܝܫ، ܗܠܒܬ ܬܘܢܝܬܐ ܕܒܪܝܬܐ ܝܠܗ ܐܣܝܪܬܐ ܒܩܨܬ ܐܝܢܘܡܐ ܐܠܝܫ، حيثما بعربي، حيثما في الأعالي. ܗܠܒܬ ܗܪ ܐܝܢܝ ܝܠܗ ܩܘܪܒܐ ܡܢ ܕܗܝ ܬܘܢܝܬܐ ܕܬܡܘܙ ܝܢ ܕܝܡܘܙܝ، ܐܝܡܢ ܬܠܩ ܨܠܐ ܠܐܪܥܐ ܬܚܬܝܬܐ ܘܠܫܝܘܠ، ܚܪܬܐ ܗܝܓܗ ܕܦܫܡܐ ܐܠܗ ܕܝܗ ܐܝܢܢܐ ܘܓܪܓ ܦܠܛ ܠܚܝܘܬܐ ܚܕܬܐ. ܒܫܪܝܬܐ ܕܐܝܐ ܚܝܘܬܐ ܚܕܬܐ ܚܕ ܓܗܐ ܐܚܪܬܐ ܠܚܡܬܐ ܝܠܗ ܩܕ ܗܘܝܐ ܓܘ ܒܢܝܣܢ̈ܐ. ܐܝܢܐ ܕܒܘܫ ܐܢܢܩܝܬܐ ܝܠܗ ܣܘܟܠܐ ܝܢ ܕܘܠܠܐ ܕܐܝܬܢ ܡܢ ܒܬܪ ܕܐܝܐ ܬܚܡܢܬܐ، ܘܐܝܐ ܝܠܗ ܐܣܝܪܬܐ ܓܘ ܕܗܘ ܟܘܬܫܐ ܐܡܝܢܝܐ ܕܒܪܢܫܐ، ܓܘ ܟܘܬܫܐ ܡܢ ܒܪܝܬܐ، ܦܪܡܝܬܐ ܕܒܪܝܬܐ، ܚܝܕܬܐ ܡܢ ܒܪܝܬܐ، ܝܢ ܦܠܫܬܐ ܡܢ ܒܪܝܬܐ، ܝܢ ܠܐ ܦܪܡܝܬܐ ܕܟܝܢܐ، ܝܢ ܟܠܗ ܐܢܐ ܡܚܕܕܐ، ܘܕܐܟܝ ܫܒܩ ܠܗ ܕܟܝܢܐ ܩܕ ܗܘܐ، ܝܥܢܝ ܝܗܒܠ ܠܗ ܦܝܕܐ، ܝܢ ܚܝܕ ܡܢܗ ܕܝܗ، ܝܢ ܚܝܐ ܡܢܗ ܕܝܗ. ܝܥܢܝ ܡܒܝܘܢܐ ܬܚܡܢܬܐ ܕܐܒܗ̈ܬܐ ܡܢ ܝܘܡܢ̈ܐ ܩܕܡܝܐ ܐܝܐ ܝܠܗ ܐܬܝܬܐ. ܕܐܟܝ ܗܘܐ ܠܗ ܚܕ ܚܘܝܕܐ، ܝܢ ܟܘܬܫܐ، ܝܢ ܦܪܡܝܬܐ، ܝܢ ܠܐ ܦܪܡܝܬܐ ܕܟܝܢܐ، ܘܬܪܨ ܡܢܗ ܕܝܗ ܚܕ ܡܢܕܝ ܚܕܬܐ. ܡܢ ܗܕܟ ܐܝܡܢ ܗܘܐ ܠܗ ܫܘܠܛܢܐ ܘܗܘܐ ܠܗ ܚܝܘܬܐ ܚܕܬܐ ܘܡܝܘܝܐ ܝܠܗ ܚܘܕܬܐ ܠܚܝܘܬܐ، ܘܗܘ ܚܘܕܬܐ ܝܠܗ، ܝܥܢܝ ܪܡܙܐ ܕܝܗ ܝܢܐ ܓܘ ܒܪܝܬܐ ܕܚܝܘܬܐ ܚܕܬܐ، ܒܡܫܪܝܬܐ ܕܫܢܬܐ ܚܕܬܐ ܕܝܠܗ ܒܠܚܡܐ ܡܢ 1 ܒܢܝܣܢ. ܐܝܢܘܡܐ ܐܠܝܫ، قصة الخليقة. ܐܢܝ ܐܝܬ ܗܘܐ ܠܗ اعتقاد أنه، ܝܥܢܝ ܐܠܗܐ ܡܪܕܘܟ، ܘܐܚܢܝ ܓܒܐ ܕܐܟܐ ܐܠܗܐ ܐܫܘܪ، ܟܕ ܚܠܩ ܠܥܠܡܐ، ܝܥܢܝ ܬܟܠܘܢܐ ܕܝܗ ܠܓܘܢܩ ܗܘܐ. ܒܝܬ ܙܐ ܐܝܐ ܐܝܒܢ نظرة فلسفية. ܓܘܢܩ̈ܐ ܐܢܝ ܚܠܩܝ ܕܐܡܪܚ حياة. ܕܠܐ ܓܘܢܩ̈ܐ ܠܝܬ ܚܝ̈ܐ. ܝܥܢܝ باعتبار ܓܘܪܐ ܣܒܐ، ܡܐ ܣܒܐ ܐܢܝ ܡܝܘܬܐ ܝܠܗ. ܦܟܐ ܐܡܪ ܐܝܬ ܗܘܐ ܬܝܡܬ، ܐܝܐ آلهة الشر ܗܘܐ. ܦܒܥܐ ܠܗ ܕܩܛܠܐ ܠܗ ܟܠ ܓܘܢܩ̈ܐ ܕܠܐ ܒܪ تطور ܝܥܢܝ. ܦܩܡ ܠܗ ܟܐ ܐܡܪ آلهة ܡܪܕܘܟ ܓܘ ܒܒܠ، ܐܝܟ ܓܒܐ آلهة ܐܫܘܪ، ܢܚܬ ܓܪܫ ܠܗ ܣܝܦܐ ܕܝܗ، ܢܚܬ ܠܗ ܬܝܡܬ ܘܦܪܫ ܠܗ ܡܢܗ، ܩܡ ܩܛܠܝ ܠܗ ܬܝܡܬ. ܦܐ ܐܝܬ، ܝܥܢܝ ܕܐܡܪܚ فلسفة ܐܘ ܐܝܬ ملحمة، ܥܒܕܝ ܗܘܐ ܠܗ تمثيلية ܓܘ ܐܟܝܬܘ. ܝܥܢܝ ܡܢ ܕܐܘܐ زمان ܫܘܪܐ ܠܗ مسرح ܓܒܐ ܕܒܒܠܝܢ ܘܐܫܘܪܝܢ. ܥܒܕܝ ܗܘܐ ܠܗ تمثيلية ܩܡ ܐܢܫ̈ܐ. إنه ܕܝܚ مثلا آلهة ܡܪܕܘܟ ܐܘ آلهة ܐܫܘܪ ܩܡ ܩܛܠ ܠܗ ܬܝܡܬ، ܡܐ ܬܝܡܬ، ܘܕܝܡ ܫܪܐ ܚܝ ܚܕܬܐ وتطور ܘܗܕܟܐ. ܝܘܡܐ ܪܒܝܥܝܐ ܐܝܬ ܗܘܐ ܠܗ ܦܪܝܫܘܬܐ ܕܓܢܗ ܓܘ ܙܘܝܚܐ ܕܐܟܝܬܘ. ܟܕ ܒܕܐܗܐ ܝܘܡܐ ܟܐ ܦܐܫ ܗܘܐ ܡܘܨܠܝܐ ܡܠܟܐ ܡܢ ܕܪܓܗ ܡܠܟܝܐ ܘܡܘܣܠܝܐ ܒܡܚܝܬܐ. ܘܐܗܐ ܒܪܡܙܐ ܝܠܗ ܘܡܕܟܘܪܐ ܝܠܗ ܕܘܠܐ ܠܡܠܟܐ ܩܕ ܗܘܐ ܡܟܝܟܐ ܘܪܓܫ ܒܡܪܥܐ ܘܬܚܪ ܥܡܗ ܘܐܘܡܬܗ. ܐܚܢܢ ܗܡܙܘܡܐ ܝܘܚ ܒ12 ܝܘܡܢ̈ܐ، ܙܘܝܚ̈ܐ ܦܪ̈ܝܫܐ، ܟܠ ܝܘܡܐ ܐܝܬ ܗܘܐ ܠܗ ܡܢܕܝ ܕܓܢܗ ܕܝܗ، ܒܫܪܟܬܐ ܕܡܠܟܐ ܡܢ ܐܠܗܐ ܘܐܢ ܕܝܢܐ ܒܪ ܡܠܟܐ، ܘܙܝܪ̈ܐ ܝܢܐ ܙܐ ܡܘܕܝ ܕܝܢܐ، ܘܟܢܫܐ ܟܠܗ، ܠܐ ܐܚܟܝ ܐܢܝ، ܐܝܢܐ ܟܬܒܐ ܕܬܫܥܝܬܐ ܡܚܙܘܝܐ ܝܢܐ ܩܕ ܐܘܦ ܡܢ ܐܡܘ̈ܬܐ ܐܚܪ̈ܢܐ، ܪ̈ܫܢܐ ܕܐܬܪ̈ܘܬܐ ܐܚܪ̈ܢܐ، ܕܡܠܟܘ̈ܬܐ ܐܚܪ̈ܢܐ، ܐܘܦ ܐܢܝ ܦܝܫܝ ܗܘܘ ܟܝܕܐ. ܒܫܪܟܬܐ ܕܐܢܝ ܟܠܗ ܡܚܕܕܐ، ܐܝܬ ܗܘܐ ܡܡܛܝܬܐ ܕܚܕܟܡܐ ܐܓܪ̈ܝܬܐ ܦܪ̈ܝܫܐ، ܘܦܝܫܐ ܝܠܗ ܚܘܡܝܐ، ܗܕܝܐ ܩܡ ܡܛܢ ܗܠ ܐܕܝܘܡ ܝܘܡܐ ܐܚܢܢ، ܟܡܐ ܡܢ ܕܐܢ ܛܟܣ̈ܐ ܝܢ ܪܡܙ̈ܐ ܐܝܬܠܢ ܦܝܫܐ، ܐܝܢܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܓܘ ܟܬܒ̈ܐ ܦܪ̈ܝܫܐ، ܡܒܘܥ̈ܐ ܦܪ̈ܝܫܐ، ܡܚܙܘܝܐ ܝܠܗ ܬܫܥܝܬܐ ܩܕ ܒܙܒܢܐ ܪܒܐ، ܝܥܢܝ ܐܡܪܚ ܫܘܪܝܐ ܕܡܫܝܚܝܘܬܐ، ܒܬܪ ܡܢܗ ܟܡܐ ܕܪ̈ܐ، ܓܘ ܩܐ ܛܘܦܣܐ ܡܠܟܘܬܐ ܕܡܪܝ، ܚܕܟܡܐ ܫܘܦܢ̈ܐ ܡܚܙܘܝܐ ܝܠܗ ܩܕ ܡܪܝ ܪܒܘܠܐ ܕܐܟܝ، ܝܥܢܝ ܐܝܟ ܚܕ ܡܫܝܚܝܐ، ܒܟܪܒܐ ܝܠܗ ܩܕ ܗܠܐ ܐܝܬܢ ܚܕܟܡܐ ܡܦܠܘܚܐ ܝܢܐ ܚܕܟܡܐ ܩܝܡܝܬ̈ܐ ܝܢ ܨܠܡ̈ܐ، ܡܠܟܐ ܒܐܬܝܐ ܝܠܗ ܚܕ ܦܐܫ ܡܚܝܐ، ܝܥܢܝ ܚܕ ܫܩܢܐ ܝܢ ܠܛܡܐ ܝܢ ܙܪܥܢܐ، ܡܘܕܝ ܕܐܡܪܚ ܠܗ، ܒܐܡܪܝ إنه ܗܠ ܐܝܓܗ ܩܕ ܕܡܥܬܐ ܕܡܢ ܥܝܢܐ ܕܝܗ ܨܠܝܐ ܩܕ ܝܠܗ ܚܕ ܐܘܪܚܐ ܕܡܘܕܝܬܐ ܝܢ ܡܟܝܟܘܬܐ ܒܣܡܐ ܓܢܘܟ ܘܩܒܠܬܐ. ܟܡܐ ܕܠܐ، ܝܥܢܝ ܐܘܐ ܠܐ ܝܠܗ ܗܘܝܐ ܡܟܝܟܐ، ܝܢ ܠܐ ܝܠܗ ܗܘܝܐ ܡܚܙܘܝܐ ܡܫܬܡܥܢܘܬܐ ܕܝܗ ܠܐܠܗܐ ܓܘܪܐ، ܘܐܝܡܢ ܕܐܢܐ ܠܝܬܢ، ܠܐ ܡܨܐ ܗܘܐ ܕܝܢܐ ܛܒܐ ܘܗܘܐ، ܝܥܢܝ ܟܐܢܐ ܡܢ ܥܡܐ ܕܝܗ. ܡܢ ܗܕܟ ܚܕ ܡܢ ܥܒܕ̈ܐ، ܚܕ ܡܢ ܦܘܠܚܢ̈ܐ ܕܦܝܫܝ ܗܘܘ ܥܒܝܕܐ، ܘܐܚܢܢ ܐܡܪ ܗܘܐ ܠܢ ܓܘ ܫܪܝܬܐ، ܐܘܦ ܐܢܐ 12 ܝܘܡܢ̈ܐ ܝܗܘܐ ܐܝܟ ܕܐܝܓܗ ܕܐܡܪܬ ܦܘܠܝܐ ܬܠܬܐ ܝܘܡܢ̈ܐ ܩܕܡܝܐ ܘܐܪܒܥܐ ܝܘܡܢ̈ܐ ܩܕܡܝܐ ܝܗܘܐ ܚܕ ܡܢܕܝ ܕܡܝܢܐ ܠܚܕܕܐ، ܚܪܬܐ ܗܝ مجموعة ܐܚܪܬܐ ܕܐܪܒܥܐ ܝܗܘܐ ܕܡܝܐ ܠܚܕܕܐ. So ܐܢܐ ܐܪܒܥܐ ܩܕܡܝܐ ܕܝܗܘܐ ܐܣܝܪܐ ܒܕܟܝܬܐ ܕܗܝܟܠܐ ܘܟܠ ܡܢܕܝ ܕܒܪܐ ܝܗܘܐ ܓܘ ܗܝܟܠܐ ܡܢ ܩܕܡ ܒܪܝܐ ܕܦܠܛܝ ܠܒܕܪ ܡܢܗ ܕܝܗ، ܝܗܘܐ ܐܝܐ ܘܕܐܟܝ ܡܠܟܐ ܦܐܫ، ܝܥܢܝ، ܡܚܝܐ ܗܠ ܐܝܓܗ ܕܡܚܙܐ ܡܟܝܟܘܬܐ ܕܝܗ ܘܩܒܠܬܐ ܕܝܗ، ܩܒܠ ܠܗ ܡܢ ܐܠܗܐ ܘܬܗܘܐ ܚܫܝܚܐ ܩܕ ܗܘܐ ܟܐܢܐ ܘܡܚܙܐ ܫܘܠܐ ܛܒܐ ܩܐ ܡܠܟܘܬܐ ܕܝܗ. 12 ܝܘܡܢ̈ܐ، ܘܟܠ ܝܘܡܐ ܐܝܬ ܗܘܐ ܠܗ ܛܟܣܐ ܕܝܗ. ܬܠܬܐ ܝܘܡܬ̈ܐ ܩܕܡܝ̈ܐ ܥܒܕܝ ܗܘܘ ܕܟܝܘܬܐ، طهارة ܝܥܢܝ. ܝܥܢܝ ܡܛܗܪܝ ܗܘܘ معابد ܕܝܗ، ܡܛܗܪܝ ܗܘܘ، ܘܐܡ ܟܕ ܡܣܝ ܗܘܘ ܡܫܚܐ، زيت ܝܥܢܝ، زيت ܕܣܕܪܐ. ܐܝܠܢܐ ܢܒܩ، ܐܡܪܚ ܠܗ ܢܒܩ ܝܥܢܝ. ܫܩܠܝ ܗܘܘ ܡܫܚܐ ܕܝܗ، ܒܐܘܐ ܝܘܡܐ ܡܢ ܝܘܡܬ̈ܐ ܩܕܡܝ̈ܐ، ܥܒܕܝ ܗܘܘ ܝܥܢܝ طهارة ܐܘ ܕܟܝܘܬܐ، ܡܫܚܝ ܗܘܘ معابد، ܡܐ معابد، ܐܢܫ̈ܐ ܫܝܦܝ ܗܘܘ ܡܫܚܐ ܠܗ، نفس التقليد ܕܝܠܗ ܕܐܗܐ ܓܝܡܢ. ܡܝܬܝ ܗܘܘ ܡܠܟܐ ܒܓܢܗ، ܢܟܬ ܗܘܐ ܡܢ ܟܘܪܣܝ ܕܝܗ، ܝܬܒ ܗܘܐ ܠܐܪܥܐ ܘܫܠܚܝ ܗܘܘ ܬܓ ܕܝܗ. ܘܐܬܝ ܗܘܘ ܟܗܢܐ ܡܚܝ ܗܘܘ ܚܕ ܟܦܘܠܐ ܪܫܕܝ ܠܡܠܟܐ ܡܚܝ ܗܘܘ ܠܗ. ܘܒܬܪ ܕܐܟ ܐܡܪ ܠܗ ܩܘ ܛܠܘܒ ܡܢ ܡܪܝܐ ܐܠܗܐ ܕܪܐ ܠܘܟ ܬܓ ܒܪܫܘܟ ܘܕܝܗܒܬ ܠܢ ܩܘܠܐ ܕܡܩܪܒܬ ܬܫܡܫܬܐ ܬܐ ܥܡܐ ܕܝܘܟ ܘܬܐ، ܝܥܢܝ، ܐܘܡܬܐ ܕܝܘܟ ܬܐ ܗܕܟ. ܦܐ ܩܝܡܐ ܡܠܟܐ ܛܠܒܐ ܝܐ ܡܪܝ ܐܠܗܐ ܐܢܐ ܫܡܫܐ ܕܝܘܟ ܝܘܢ، ܝܥܢܝ خادم ܕܝܘܟ ܝܘܢ، خادم ܕܥܡܐ ܕܝܝ ܝܘܢ، شعب ܕܝܝ. ܡܐܝܓܗ ܘܒܬܪ، ܝܥܢܝ ܒܬܪ ܐܝܬ ܠܗ عملية ܡܟܝܟܘܬܐ، ܝܥܢܝ إذلال ܕܡܠܟܐ، ܩܝܡ ܗܘܐ ܟܗܢܐ، ܕܪܝ ܗܘܐ ܠܬܓܐ ܒܪܫܗ، ܡܘܬܒ ܗܘܐ ܠܗ ܠعرش ܕܝܗ، ܝܬܒ ܗܘܐ، ܝܥܢܝ ܗܕܐ، ܝܕܥ ܐܡܪܚ ܡܢ ܕܪܫ حكومة ܚܕܬܐ ܝܬܒ ܗܘܐ ܡܠܟܐ، ܐܝܢܐ ܩܡ معتبر ܓܢܗ ܗܘ خادم ܕܐܠܗܐ، ܘخادم ܕܥܡܐ ܕܝܗ، خادم ܕܐܘܡܬܐ ܕܝܗ. ܐܬܐ ܒܙܒܢܐ ܕܐܬܘܪ̈ܝܐ ܐܝܬ ܗܘܐ ܠܗ ܕܘܪܐ ܚܝܠܢܐ، ܦܪܝܫܐܝܬ ܓܘ ܙܘܝܚܐ ܕܐܟܝܬܘ. ܝܕܝܥܬܐ ܝܗܘܐ ܕܢܫ̈ܐ ܟܐ ܫܩܠܝ ܗܘܘ ܕܪ̈ܓܐ ܬܘܕܝܬܢܝ̈ܐ ܓܘ ܐܡܦܪܛܘܪܘܬܐ، ܘܟܐ ܗܘܐ ܗܘܐ ܠܗܝ ܫܘܦܐ ܓܘ ܨܠܘܬܐ ܕܦܝܫܝ ܗܘܘ ܡܘܩܪܒܐ ܩܐ ܐܠܗ̈ܐ. ܒܕܗܝ ܥܕܢܐ ܐܬܐ ܝܗܘܐ ܪܡܙܐ ܕܫܡܝܢܘܬܐ ܐܝܟ ܐܠܗܬܐ ܥܫܬܪ، ܘܐܝܬ ܗܘܐ ܚܕ ܛܟܣܐ ܕܦܐܫ ܗܘܐ ܥܒܝܕܐ ܬܚܘܬ ܫܡܐ ܕܙܘܘܓܐ ܡܩܘܕܫܐ. ܚܕ ܡܢ ܝܘܡܢ̈ܐ، ܝܥܢܝ ܐܠܗܐ ܝܓܒܐ ܗܘܐ ܩܐ ܛܘܦܣܐ ܡܠܟܬܐ، ܐܬܐ ܐܢ ܗܝ ܢܩܒܐ ܒܘܫ ܫܦܝܪܬܐ ܓܘ ܡܕܝܢܬܐ ܩܕ ܗܘܐ ܠܗ ܙܘܘܓܐ ܡܩܘܕܫܐ ܡܢ ܐܠܗܐ، ܝܢ ܡܢ ܡܠܟܐ. ܝܥܢܝ، ܐܝܐ ܒܝܗܒܐ ܠܢ ܚܕ ܢܝܫܢܩܐ ܩܕ ܝܗܘܐ ܬܪܘܢܬܐ، ܚܕ ܡܢ ܛܘܦܣ̈ܐ ܐܝܐ. ܝܥܢܝ ܝܗܘܐ ܒܚܕ ܫܘܝܐ ܡܢ ܣܒܒ ܐܝܡܢ ܕܐܝܬܢ ܚܕܟܡܐ ܛܟܣ̈ܐ ܐܣܝܪ̈ܐ ܒܡܠܟܐ ܝܠܗ ܕܟܪܐ ܒܓܢܗ ܕܝܗ، ܐܝܬܢ ܒܪܩܘܒܠ ܕܝܗ ܓܒܝܬܐ ܝܥܢܝ، ܗܝ ܢܩܒܐ ܒܘܫ ܫܦܝܪܬܐ ܕܐܬܪܐ ܩܕ ܗܘܐ ܠܗ ܙܘܘܓܐ ܡܩܘܕܫܐ، ܫܒܘܩ ܡܢ ܫܘܦܢ̈ܐ ܐܚܪ̈ܢܐ ܝܥܢܝ، ܕܐܡܝܢܐܝܬ ܫܘܦܐ ܕܢܩܒܐ ܝܗܘܐ ܚܘܡܝܐ. ܕܡܝܪܐ ܠܝ ܐܝ ܢܒܠܐ ܠܢ ܚܕ ܫܘܦܐ ܐܚܪܢܐ، ܘܠܐ ܒܥܝܢ ܐܡܪܢ ܚܕ ܡܢܕܝ ܕܠܐ ܗܘܐ ܣܢܝܕܐ ܒܘܬ ܡܒܘܥܐ ܘܚܕ ܡܢ ܪܥܝܢܐ ܕܟܠܘ ܣܘܠܩܐ ܡܢܕܪܫ ܝܠܗ ܚܕ ܡܢ ܪܡܙܐ ܘܚܕ ܡܢ ܡܢܕܝܢ̈ܐ ܦܝܫܢ̈ܐ ܡܢ ܕܐܢܐ ܝܘܡܢ̈ܐ. ܝܥܢܝ ܡܠܒܫܬܐ ܕܩܐ ܚܕ ܒܪܬܐ ܠܒܫܬܐ ܚܘܪܬܐ ܘܘܬܐ ܕܐܘܐ ܙܘܘܓܐ ܝܠܗ، ܐܘ ܕܐܡܪܚ ܠܗ ܓܘ ܝܪܬܘܬܐ ܕܝܢ ܟܠܘ ܣܘܠܩܐ، ܗܡܘܢܐ ܝܘܢ ܚܙܝܬܘܢ ܠܗ ܝܢ ܫܡܝܥܝܬܘܢ ܒܣܐ ܕܝܗ. ܐܘܦ ܐܘܐ ܐܡܪܝ ܝܠܗ ܚܕ ܡܢ ܕܐܢܝ ܝܘܡܢ̈ܐ ܕܢܝܣܢ، ܘܝܠܗ ܒܠܟܐ ܝܘܡܐ ܕܓܒܝܬܐ ܝܥܢܝ ܡܠܟܬܐ ܘܒܪܝܬܐ ܕܙܘܘܓܐ ܡܩܘܕܫܐ ܓܘ ܗܝܟܠܐ. ܟܘܕܝ زواج، ܐܘ ܕܝܘ ܓܘ ܗܪ ܓܘ ܐܟܝܬܘ، زواج المقدس. زواج المقدس، ܓܪܓ ܕܥܒܕ ܠܡܪܕܘܟ، ܐܠܗܐ ܡܪܕܘܟ، ܘܒܟܬܐ ܕܝܗ. ܝܥܢܝ، ܐܘ ܕܝܘ زواج. ܒܣ، ܟܕ ܐܢܝ غير مرئي ܝܠܗ، فܐܬܐ كاهن، ܘܡܝܬܐ ܗܘܐ الكاهنة العظمى ܓܘ معبد، ܓܘܪܝ ܗܘܐ، ܐܝܢ بدل ܐܠܗܐ ܘܒܟܬܐ، ܝܥܢܝ ܐܠܗܐ ܐܬܪܐ. ܗܘ ܝܘܡܐ ܕܓܘܗ ܕܝܗ ܡܠܟܐ، ܫܪܫܝܐ ܦܝܫ ܗܘܐ ܫܘܚܠܦܐ، ܝܬܠܩ ܗܘܐ ܡܢ ܦܬܐ، ܘܝܡܝܬܝ ܗܘܐ ܚܕ ܥܕܢܐ ܩܕ ܗܘ ܚܟܡ ܗܘܐ ܒܫܘܦܐ ܕܝܗ. ܗܘ ܚܕ ܦܪܨܘܦܐ، ܗܠܒܬ ܡܒܘܥܐ ܦܪܝܫܐ ܡܪܢ، إنه ܝܗܘܐ ܡܢ ܓܘܢܝܐ ܕܐܢܫ̈ܐ، ܘܚܕܟܡܐ ܪܥܝܢܐ ܡܪܢ ܠܐ. ܐܘܦ ܝܗܘܐ ܚܕ ܡܢ ܕܐܢܝ ܕܦܠܛܝ ܗܘܘ ܠܗ، ܝܗܘܐ ܕܝܢܐ، ܝܗܘܐ ܓܘ ܒܝܬ ܚܒܫܝܐ، ܝܗܘܐ ܓܘ سجن ܝܥܢܝ، ܘܝܗܘܐ ܕܝܢܐ ܒܚܕ ܚܘܟܡܐ، ܘܝܦܠܛܝ ܗܘܘ ܠܗ ܘܐܡܪܝ ܗܘܘ ܬܐ ܐܬ ܚܟܘܡ. ܘܓܘ ܕܗܘ ܝܘܡܐ ܝܒܪܐ ܗܘܐ ܚܕ ܪܘܒܐ ܓܘ ܐܬܪܐ، ܚܕ ܫܓܘܫܝܐ. ܡܢ ܣܒܒ ܚܕ، ܝܥܢܝ ܡܢ ܓܘܢܝܐ ܕܐܢܫ̈ܐ، ܕܠܐ ܡܪܕܘܬܐ، ܕܠܐ ܝܘܠܦܢܐ، ܕܠܐ ܚܟܡܬܐ، ܕܠܐ ܟܐܢܘܬܐ، ܡܘ ܣܦܪܬ ܒܥܒܕ. ܘܝܐܬܐ ܒܘܩܪܐ ܡܘܕܝ ܗܘܐ ܢܝܫܐ ܝܢ ܣܘܟܠܐ ܕܐܝܐ ܡܘܕܝ ܝܗܘܐ، ܝܐܡܪܝ ܝܗܘܐ ܚܕ ܦܘܚܡܐ، ܝܥܢܝ ܓܪܒܬܐ ܕܡܒܪܝܬܐ ܕܚܕ ܦܘܚܡܐ ܦܘܠܝܛܝܩܝܐ، ܚܕ مقارنة سياسية، ܡܐ ܚܙܝܡܘܢ ܝܐ ܒܪܢܫܘܬܐ، ܝܐ ܐܢܫ̈ܐ ܕܐܬܪܐ، ܐܝܓܗ ܕܐܝܬܠܘܟܘܢ ܡܠܟܐ ܟܐܢܐ ܘܙܕܝܩܐ ܘܝܠܝܦܐ ܘܡܪܐ ܕܚܟܡܬܐ، ܕܐܟܝ ܚܝܘܬܐ ܕܝܘܟܘܢ ܗܘܝܐ، ܘܐܢ ܦܝܫܝܬܘܢ ܚܟܝܡܐ ܒܝܕ ܚܕ ܕܠܝܬ ܠܗ ܐܢܐ ܕܝܠܝܬ̈ܐ، ܡܘܕܝ ܒܪܐ ܓܘ ܐܬܪܐ. ܣܒܒ ܝܗܘܐ ܚܕ مقارنة ܒܝܠ ܕܐܢܐ ܬܪܝ ܡܢܕܝܢ̈ܐ، ܐܝܬ ܗܘܐ ܠܗ ܢܝܫܐ ܡܢ ܒܬܪܗ ܡܡܛܝܬܐ ܕܚܕ ܐܓܪܬܐ. ܐܝܢܐ ܗܠܒܬ ܒܬܪ ܕܐܢܐ ܫܢ̈ܐ ܐܚܪ̈ܝܐ ܐܝܡܢ ܚܐܪܘܬܐ ܗܘܐ ܠܗ ܓܘ، ܐܢ ܝܠܗ ܓܘ ܐܬܪܐ ܒܓܢܗ ܕܝܗ، ܝܢ ܐܬܪ̈ܘܬܐ ܕܓܠܘܬܐ، ܚܕ ܡܢܕܝ ܪܒܐ ܨܦܝܝ ܗܘܐ ܠܗ ܩܕ ܐܝܓܗ ܕܡܙܠܬܐ ܦܝܫܐ ܝܠܗ ܡܘܪܝܙܬܐ ܝܢ ܙܘܝܚܐ ܩܐ 12 ܝܘܡܢ̈ܐ، ܘܐܝܬܠܗ ܚܕ ܐܢܢܩܝܘܬܐ، ܝܥܢܝ ܚܫܒܢ ܦܪܨܘܦܐܝܬ ܪܒܐ ܪܒܐ ܚܝܠܢܬܐ. ܝܡܚܙܝܐ ܩܕ ܐܚܢܢ ܗܠܐ ܝܘܚ ܚܝܐ. ܡܘܕ ܫܘܗܪܐ ܘܐܝܩܪܐ ܐܝܬܠܢ ܒܕܗܝ ܬܫܥܝܬܐ ܕܝܢܐ ܕܐܒܗ̈ܬܢ، ܝܡܚܙܝܐ ܐܣܘܪܢ ܒܕܗܝ ܬܫܥܝܬܐ ܘܐܚܢܢ ܝܘܚ ܢܘܓ̈ܐ ܘܝܪ̈ܘܬܐ ܕܗܝ ܬܫܥܝܬܐ ܘܕܐܢ ܐܒܗ̈ܬܐ، ܘܡܚܙܝܐ ܠܢ ܩܕ ܐܚܢܢ ܝܘܚ ܥܡܐ ܚܝܐ، ܗܠܐ ܝܘܚ ܚܝܐ، ܘܗܠܐ ܐܝܬܠܢ ܗܝ ܡܪܕܘܬܐ، ܘܦܝܫܢ̈ܐ ܝܘܚ، ܘܒܥܝܚ ܚܝܚ ܒܐܘܪܚܐ ܕܫܠܡܐ ܘܫܝܢܐ، ܘܗܘܝܐ ܡܘܕܝܬܐ ܒܝܢ، ܒܙܕܩܐ ܕܝܢ. ܟܠ ܫܘܦܐ ܐܝܬ ܗܘܐ ܠܗ ܚܕܐ ܐܘܪܚܐ ܩܕ ܡܚܙܐ ܚܕܘܬܐ ܘܡܫܘܬܦܐ ܓܘ ܙܘܝܚܐ ܕܐܟܝܬܘ. ܘܟܠ ܫܘܦܐ ܐܝܬ ܗܘܐ ܠܗ ܚܕ ܐܠܗܐ ܕܡܚܡܐ ܗܘܐ ܠܗ. ܘܨܠܡ̈ܐ ܕܐܢܝ ܐܠܗ̈ܐ ܟܐ ܦܝܫܝ ܗܘܘ ܢܘܒܠܐ ܠܡܕܝܢܬܐ ܕܙܘܝܚܐ ܩܢܛܪܘܢܝܐ ܩܕ ܡܫܘܬܦܝ ܒܙܘܝܚܐ، ܘܒܬܪ ܦܪܩܬܐ ܟܐ ܦܝܫܝ ܗܘܘ ܡܘܕܥܪܐ ܠܫܘܦܢܝܗܝ. ܐܝܬ ܝܠܗ ܡܒܘܥܐ ܬܫܥܝܬܢܝܐ ܡܚܙܘܝܐ ܝܠܗ ܩܕ ܓܘ ܟܠܗ ܕܐܢܝ ܡܕܝܢܬ̈ܐ ܐܢܝ ܙܘܝܚ̈ܐ ܗܘܝ ܗܘܘ. ܙܘܝܚܐ ܩܢܛܪܘܢܝܐ ܝܗܘܐ ܓܘ ܐܫܘܪ ܗܡܫܐ، ܒܣ ܐܝܓܗ ܕܝܗܘܐ ܐܫܘܪ، ܝܥܢܝ، ܐܪܫܟܝܬܐ. ܐܝܢܐ ܠܐ ܝܠܗ ܡܥܢܝܐ ܕܝܗ ܚܕܐ ܓܗܐ ܐܚܪܬܐ ܓܘ ܚܕ ܡܫܩܠܐ ܐܚܪܢܐ ܙܘܝܚܐ ܩܢܛܪܘܢܝܐ ܠܐ ܗܘܐ ܗܘܐ ܓܘ ܢܝܢܘܐ. ܗܠܒܬ ܐܢ ܐܝܬ ܗܘܐ ܡܕܝܢܬ̈ܐ ܐܚܪ̈ܢܐ ܒܘܫ ܙܥܘܪ̈ܐ ܚܕܪ̈ܘܢܐ ܕܢܝܢܘܐ، ܐܝܬ ܗܘܐ ܓܘܝܗܝ ܙܘܝܚܐ، ܐܝܢܐ ܙܘܝܚܐ ܩܢܛܪܘܢܝܐ ܗܘܐ ܗܘܐ ܓܘ ܕܐܢܝ ܐܪܫܟܝܬ̈ܐ. ܣܝܡܬܐ ܕܒܠܐ، ܝܗܒܠܬܐ ܕܝܨܝܦܘܬܐ ܚܝܠܢܬܐ ܒܘܬ ܕܐܢܝ ܙܘܝܚ̈ܐ، ܝܠܗ ܚܕ ܡܢܕܝ ܪܒܐ ܪܫܝܐ، ܚܕ ܡܢܕܝ ܪܒܐ ܐܢܢܩܝܐ، ܪܒܐ ܒܥܝܐ، ܪܒܐ ܛܠܝܒܐ ܝܠܗ ܩܕ ܗܘܝܐ ܚܕܐ ܐܘܪܚܐ ܕܦܪܣܬܐ ܘܡܙܝܕܬܐ ܕܥܝܪܘܬܐ ܕܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܒܘܬ ܕܐܢܝ. ܐܝܢܐ ܗܝܟ ܠܐ ܗܘܝܐ ܡܠܝܢܬܐ ܐܢ ܩܐ ܛܘܦܣܐ ܥܒܕܚ ܠܗ ܓܘ ܢܘܗܕܪܐ، ܝܢ ܥܒܕܚ ܠܗ ܓܘ ܢܝܢܘܐ، ܝܢ ܥܒܕܚ ܠܗ ܓܘ ܣܝܕܢܝ، ܝܢ ܓܘ ܫܝܟܓܘ، ܐܝܟܐ ܕܗܘܝܐ، ܘܐܚܟܝ ܦܝܫܐ ܓܘ ܕܗܘ ܝܘܡܐ. ܟܬܒܬܐ ܒܗܣܐ ܘܦܪܣܬܐ ܘܡܦܠܚܬܐ ܕܡܨܥܝ ܕܝܘܕܥܐ ܚܕܬܐ، ܦܪܝܫܐܝܬ ܐܢܝ، ܝܥܢܝ ܡܨܥܝ ܕܝܘܕܥܐ ܫܘܬܦܝܐ ܕܝܢܐ ܒܘܫ ܪܒܐ ܗܘܝܐ ܚܕ ܣܗܡܐ ܡܢ ܚܝܘܬܐ ܕܟܠܢ. ܦܪܣܬܐ ܕܝܗܝ ܘܒܐܡܝܢܘܬܐ ܝܠܗ ܚܕܐ ܐܘܪܚܐ ܕܡܙܝܕܬܐ ܕܐܘܐ، ܝܥܢܝ، ܐܝܐ ܥܝܪܘܬܐ، ܘܗܠܒܬ ܟܡܐ ܕܪܘܚܝ ܐܢܐ ܐܘܪ̈ܚܬܐ، ܫܘܬܐܣ̈ܐ ܕܝܢ ܥܒܕܝ ܐܡܘܪ̈ܝܐ، ܚܘܦܛ̈ܐ ܦܪ̈ܝܫܐ، ܐܘ ܥܒܕܝ ܡܘܪ̈ܝܐ، ܡܦܠܛܝ ܟܬܒ̈ܐ، ܟܬܒܝ ܒܗܣܐ، ܐܘ ܡܓܡܥܝ ܥܠܝܡ̈ܐ ܘܥܠܝܡܬ̈ܐ ܩܐ ܬܪܝ ܬܠܬܐ ܝܘܡܢ̈ܐ ܗܘܝ ܚܘܪܙܐ ܦܪܝܫܐ ܒܘܬ ܕܐܢܝ، ܘܦܪܣܝ ܠܗܘܢ ܒܘܬ ܕܐܢܝ ܐܘܪ̈ܚܬܐ. ܟܠ ܐܢܝ ܝܢܐ ܐܘܪ̈ܚܬܐ ܩܕ ܥܝܪܘܬܐ ܙܝܕܐ، ܘܕܒܘܫ ܐܢܢܩܝܬܐ ܝܠܗ ܩܕ ܗܘܐ، ܐܡܪܚ ܠܗ ܠܘܒܒܐ، تشجيع، ܩܕ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܝܨܝܦ̈ܐ ܥܒܕܝ ܒܘܨܝܐ، ܝܥܢܝ ܦܝܫܝ ܣܢܝܕܐ ܘܦܪܝܐ ܘܝܗܒܐ ܠܘܒܒܐ ܩܕ ܥܒܕܝ ܒܘܨܝܐ ܒܘܬ ܕܐܢܝ ܡܢܕܝܢ̈ܐ ܘܡܠܦܝ ܠܗ ܡܢܕܝ ܚܕܬܐ. ܘܠܐ ܫܩܠܚ ܠܗ، ܠܐ ܝܠܗ ܩܨܬ ܩܕ ܝܠܗ ܩܢܛܪܢܬܐ ܝܢ تركيز ܠܚܕ ܡܢܕܝ ܥܬܝܩܐ. ܝܠܦܬܐ ܡܢ ܬܫܥܝܬܐ ܠܐ ܝܠܗ ܐܚܟܝ ܒܝܕܥܢ ܡܘܕܝ ܝܠܗ ܒܪܝܐ ܘܡܒܣܡܢ ܡܢ ܣܒܒ ܐܒܗ̈ܬܝ ܥܒܝܕ ܠܗ ܗܘ ܡܢܕܝ ܘܐܢܐ ܠܐܕܝܘܡ ܝܘܡ ܥܒܕܢ ܠܗ. ܪܒܐ ܡܢܕܝܢ̈ܐ ܟܐ ܡܚܙܐ ܠܢ، ܝܥܢܝ، ܡܕܥܝܐ ܠܢ ܡܘܕܝ ܝܘܚ ܥܒܝܕܐ، ܡܢܝ ܝܘܚ، ܟܡܐ ܕܐܢܐ ܝܕܥܢ ܠܗ ܓܢܝ ܒܨܦܝܝ ܘܫܩܠܢ ܝܘܬܪܢܐ ܩܐ ܐܕܝܘܡ ܝܘܡܐ، ܐܝܬ ܠܗܘܢ ܐܢܢܩܝܘܬܐ ܕܓܢܝܗܝ. ܡܠܝܢܬܐ ܝܠܗ ܗܘ ܚܝܠܐ ܕܫܘܗܪܐ ܘܐܝܩܪܐ ܚܕ ܐܢܫܐ ܫܩܠ ܠܗ، ܩܕ ܐܢ ܐܝ ܬܫܥܝܬܐ ܝܠܗ ܬܫܥܝܬܐ ܕܝܝ. ܗܘ ܡܢܕܝ ܕܠܐ ܐܡܝܪܢ ܠܗ ܡܫܪܝܬܐ ܓܪܓ ܐܡܪܢ، ܒܥܝܢ ܒܪܟܢ ܪܫ ܫܢܬܐ ܐܬܘܪܝܬܐ 6776 ܩܐ ܟܠܗ ܒܢܘܢ̈ܐ ܕܐܘܡܬܢ ܟܠ ܐܝܟܐ ܕܝܢܐ. ܓܘ ܕܐܢܝ ܐܗܘܠܬܐ ܠܐ ܒܣܝܡ̈ܐ، ܛܠܒܚ ܫܝܢܐ ܘܫܠܡܐ، ܐܢܝ ܦܠܫ̈ܐ ܠܝܬ ܠܗܘܢ ܦܪܩܬܐ، ܡܦܫܡܢܬܐ ܝܠܗ. ܐܬܝ ܠܚܘܬܡܐ ܒܩܘܕܡܐ، ܘܛܠܒܚ ܕܗܘܝܐ ܫܢܬܐ ܒܬܪ ܐܢܐ ܩܨܬ̈ܐ ܦܪܩܝ، ܗܘܝܐ ܚܕܐ ܫܢܬܐ ܦܪܝܫܬܐ ܩܐ ܐܘܡܬܐ ܕܝܢ ܡܢ ܟܠܗ ܓܒܢ̈ܐ. ܘܐܝܐ ܫܢܬܐ ܦܪܝܫܬܐ، ܝܥܢܝ ܚܕܐ ܫܢܬܐ ܐܚܪܬܐ، ܠܐ ܐܝܬ ܠܗ ܬܝܐ ܕܒܬܪ ܡܢܗ ܕܝܗ، ܠܐ ܗܘܝܐ ܦܪܝܫܬܐ ܐܢ ܐܚܢܢ ܠܐ ܗܘܚ ܦܪܝܫܐ. ܠܐ ܗܘܚ ܦܪܝܫܐ ܡܢ ܓܒܐ ܕܪܥܫܚ ܡܫܬܐܠܢܘܬܐ ܕܝܢ، ܘܥܒܕܚ ܠܗ ܡܫܬܐܠܢܘܬܐ ܕܝܢ. ܕܥܪܢ ܚܕܐ ܓܗܐ ܐܚܪܬܐ ܒܐܡܪܢ، ܠܐ ܝܠܗ ܡܢ ܕܗܘ ܓܒܐ ܕܗܘܚ عنصريين ܘܗܡܙܘܡܚ ܒܣ ܒܘܬ ܐܝ ܐܘܡܬܐ ܕܝܢ، ܒܣ ܐܘܐ ܝܠܗ ܚܕ ܙܕܩܐ، ܐܝܡܢ ܕܐܘܡܬܐ ܕܝܢ ܝܠܗ ܚܝܝܐ ܒܟܐܢܘܬܐ، ܒܫܠܡܐ ܘܫܝܢܐ ܘܒܐܝܩܪܐ، ܘܟܠ ܐܡܘܬ̈ܐ ܚܝܝ ܒܕܐܝܐ ܐܘܪܚܐ، ܝܠܗ ܛܒܘܬܐ ܩܐ ܟܠܗ. ܒܥܝܢ ܛܠܒܢ ܫܝܢܐ، ܫܠܡܐ، ܡܢܬܝܬܐ ܘܢܨܝܚܘܬܐ ܘܚܕܐ ܫܢܬܐ ܕܗܘܝܐ ܡܠܝܬܐ ܡܢ ܒܘܪ̈ܟܬܐ، ܘܦܪܝܫܬܐ ܒܕܗܝ ܐܘܪܚܐ ܕܝܢ ܡܪܢ، ܘܐܚܢܢ ܗܘܚ ܦܪ̈ܝܫܐ ܘܥܒܕܚ ܡܫܬܐܠܢܘܬܐ ܕܝܢ، ܗܡܘܢܐ ܝܘܢ ܕܗܘܝܐ ܦܪܝܫܬܐ. ܘܛܠܒܢ ܡܢܬܝܬܐ ܩܐ ܢܘܗܕܪܐ TV ܓܘ ܫܢܬܐ ܚܕܬܐ ܕܫܘܠܐ ܕܝܗ. ܠܒܫ ܠܗ ܐܪܥܐ ܒܝܘܡ ܐܟܝܬܘ ܒܝܬ ܢܝܣܢ̈ܐ، ܣܩܠܗ ܙܗܝܐ ܒܬ ܒܘܬ ܟܠܬܐ ܕܪܘܪ̈ܒܢܐ. ܠܒܫܠܗ ܐܪܥܐ ܒܝܘܡ ܐܟܝܬܘ ܒܝܬ ܢܝܣܢ̈ܐ، ܣܩܠܗ ܙܗܝܐ ܒܬ ܒܘܬ ܟܠܬܐ ܕܪܘܪ̈ܒܢܐ. ܪܘܡܝܢ ܘܪ̈ܕܐ ܡܛܘ ܕܝܪ̈ܚܐ ܐܝܟ ܫܘܟܢ̈ܐ، ܥܠ ܡܘܠܕܐ ܕܫܢܬܐ ܚܕܬܐ ܨܪ ܢܝܫܢ̈ܐ، ܥܠ ܡܘܠܕܐ ܕܫܢܬܐ ܚܕܬܐ ܪܫܡ ܢܝܫܢ̈ܐ. ܛܝܪ̈ܐ ܝܬܝܪ ܡܢ ܒܪܢܫܐ ܡܬܕܪܟܢ̈ܐ، ܒܚܝܠܐ ܕܚܝ̈ܐ ܓܘ ܚܐܪܘܬܐ ܟܠ ܝܘܡܢ̈ܐ. ܛܝܪ̈ܐ ܝܬܝܪ ܡܢ ܒܪܢܫܐ ܡܬܕܪܟܢ̈ܐ، ܒܚܝܠܐ ܕܚܝ̈ܐ ܒܓܘ ܚܐܪܘܬܐ ܟܠ ܝܘܡܢ̈ܐ. ܓܕܠܝ ܡܙܠܓܐ ܕܢܘܓܗܐ ܒܐܝܐ ܩܠ ܚܘܒܢ̈ܐ، ܘܥܡ ܢܫܡܬܐ ܨܘܬܝ ܨܦܪܐ ܥܠ ܐܝܠܢ̈ܐ. ܐܝܟ ܥܕܥܐܕܐ ܐܘܡܬܢܝܐ ܒܒܣܬܢܢ̈ܐ، ܪܚܢܐ ܕܚܘܒܐ ܕܡܪܥܫ ܡܫܢܬܐ ܟܠ ܚܒܢܢ̈ܐ. ܚܒܢܢ̈ܐ ܐܢܝ ܟܘܣܠܐ ܝܥܢܝ. ܐܝܟ ܥܕܥܐܕܐ ܐܘܡܬܢܝܐ ܒܒܣܬܢܢ̈ܐ، ܪܚܢܐ ܕܚܘܒܐ ܡܪܥܫ ܡܫܢܬܐ ܟܠ ܚܒܢܢ̈ܐ. ܒܝܘܡ ܐܟܝܬܘ ܒܓܘ ܒܝܬ ܢܗܪܝܢ ܒܟܠ ܕܘܟܢ̈ܐ، ܡܢܗܪ ܫܡܫ ܘܒܠܠܝܐ ܣܝܢܐ ܣܟܠܐ ܓܢܗ، ܡܢܗܪ ܫܡܫ ܒܠܠܝܐ ܣܝܢܐ ܣܟܠܐ ܓܢܗ. ܫܒܪܘ ܥܠܝܡ̈ܐ ܘܢܫܘ ܓܘܪ̈ܐ ܥܡ ܪܒܢ̈ܐ. ܡܙܝܚܝ ܫܘܝܘ ܒܫܛܚܐ ܕܢܝܢܘܐ ܡܝܪܩܢ̈ܐ، ܒܓܘ ܢܘܗܕܪܐ ܙܥܩܝ ܢܫܪ̈ܐ ܥܡ ܩܩܘܢ̈ܐ. ܕܪܥܡܝ ܩܝܢܬܐ ܩܝܡܘܬ ܩܠܐ ܒܟܠ ܛܘܪ̈ܢܐ، ܘܪ̈ܢܐ ܕܣܢ ܩܪܩܦܝܬܐ ܡܚܘܪܢܐ. ܟܫܫܝ ܟܐܦ̈ܐ ܒܓܘ ܗܟܪ̈ܐ ܕܠܐ ܨܒܝܢܐ. ܟܚܫܝ ܟܐܦ̈ܐ ܒܓܘ ܗܟܪ̈ܐ ܕܠܐ ܨܒܝܢܐ، ܘܒܟܐ ܝܒܫܐ ܒܛܘܪܐ ܕܐܙܠܐ ܕܠܐ ܓܘܠܦܢ̈ܐ. ܒܟܐ ܝܒܫܐ ܒܛܘܪܐ ܕܐܙܠܐ ܕܠܐ ܓܘܠܦܢ̈ܐ، ܡܫܘܚܢܐ ܕܡܘܬܐ 20 ܕܪ̈ܐ ܕܠܐ ܡܒܣܡܢ̈ܐ، ܡܫܘܚܢܐ ܕܡܘܬܐ 20 ܕܪ̈ܐ ܕܠܐ ܡܒܣܡܢ̈ܐ. ܗܐ ܐܟܝܬܘ ܥܐܕܐ ܘܦܨܚܐ ܕܟܠ ܚܫܢ̈ܐ، ܡܫܬܘܬ ܦܝ ܟܠ ܟܫܝܪ̈ܐ ܥܡ ܛܢܢ̈ܐ، ܙܪܥܝ ܣܒܪܬܐ ܟܠ ܒܢܝ̈ ܕܫܬܐ ܓܘ ܦܕܢ̈ܐ، ܘܟܬܘ ܡܪܐ ܟܠ ܐܟܪܐ ܥܠ ܟܪܡܢ̈ܐ، ܘܬܠܝ ܟܠܝܠܐ ܘܒܝ ܨܒܝܥܐ ܥܠ ܓܘܕܢ̈ܐ، ܠܣܘܩܒܠ ܚܬܢܐ ܐܘܡܬܢܝܐ ܕܠܐ ܡܦܠܓܢ̈ܐ، ܠܣܘܩܒܠ ܚܬܢܐ ܐܘܡܬܢܝܐ ܕܠܐ ܡܦܠܓܢ̈ܐ. ܐܝܟ ܛܝܠܝܬܐ ܠܗܝܩܬܐ ܠܘܪܕܐ ܘܥܠ ܪܝܚܢܐ. ܐܝܟ ܛܝܠܝܬܐ، ܛܝܠܝܬܐ ܝܥܢܝ ܦܪܚܘܢܝܬܐ، بشارة. ܐܝܟ ܛܝܠܝܬܐ ܠܗܝܩܬܐ ܠܘܪܕܐ ܘܥܠ ܪܝܚܢܐ، ܘܒܪ̈ܚܐ ܒܘܪ̈ܐ ܪܗܛܝ ܠܥܢܐ ܕܠܐ ܪܥܝܢܐ. ܒܪ̈ܚܐ ܒܘܪ̈ܐ ܪܗܛܝ ܠܥܢܐ ܕܠܐ ܪܥܝܢܐ، ܝܕܥܚ ܟܠܢ ܫܡܐ ܕܐܡܢ ܕܠܐ ܫܡܢ̈ܐ. ܒܪ̈ܚܐ ܒܘܪ̈ܐ ܪܗܛܝ ܠܥܢܐ ܕܠܐ ܪܥܝܢܐ، ܝܕܥܚ ܟܠܢ ܫܡܐ ܕܐܡܢ ܕܠܐ ܫܡܢ̈ܐ. ܡܪܝ ܐܝܩܪܐ ܠܐ ܒܝ ܨܪܥܐ ܚܪܝܢܐ ܡܫܢܐ. ܡܪܝ ܐܝܩܪܐ ܠܐ ܒܝ ܨܪܥܐ ܚܪܝܢܐ ܡܫܢܐ. ܘܗܘ ܕܡܕܠܠ ܙܠܝܠܘܬܐ ܡܨܐ ܙܢܐ. ܗܘ ܕܡܕܠܠ ܙܠܝܠܘܬܐ ܡܨܐ ܙܢܐ. ܝܥܢܝ ومن يهن يسهل الهوان عليه. ܗܘ ܕܡܕܠܠ ܙܠܝܠܘܬܐ ܡܨܐ ܙܢܐ، ܘܫܠܝܚ̈ܐ ܡܫܕܪ̈ܐ ܡܢ ܐܟܝܬܘ ܐܝܟ ܡܢܚܡܢ̈ܐ، ܒܢܪܒܐ ܕܛܘܪ̈ܐ ܡܢܚܠܢ ܢܝܢܘܐ ܡܝܪܩܢ̈ܐ. ܡܢ ܡܚܘܪ̈ܐ ܥܢܕܐ ܙܡܪܝ ܕܠܐ ܥܘܗܕܢ̈ܐ، ܘܡܢ ܕܠܒܐ ܛܪܦܝ ܠܚܘܒܐ ܕܠܐ ܥܘܕܪܢ̈ܐ. ܡܢ ܕܠܒܐ ܛܪܦܝ ܠܚܘܒܐ ܕܠܐ ܥܘܕܪܢ̈ܐ، ܬܘ ܒܢܝ̈ ܐܘܡܬܢ ܠܡܪܓܐ ܕܫܒܝܚܐ ܐܝܟ ܥܢܝܢ̈ܐ. ܬܘ ܒܢܝ̈ ܐܘܡܬܢ ܠܡܪܓܐ ܕܫܒܝܚܐ ܐܝܟ ܥܢܝܢ̈ܐ، ܡܚܠܚ ܒܛܠܐ ܕܦܩܚ̈ܐ ܚܕ̈ܬܐ ܟܠ ܐܟܬܢ̈ܐ. ܐܟܬܢ̈ܐ ܝܥܢܝ حاقدين. ܡܚܠܚ ܒܛܠܐ ܕܦܩܚ̈ܐ ܚܕ̈ܬܐ ܟܠ ܐܟܬܢ̈ܐ، ܐܝܟ ܚܝܘܬܐ ܥܫܢܐ ܒܚܘܒܐ ܠܐ ܒܕܪܡܢ̈ܐ. ܐܝܟ ܚܝܘܬܐ، ܐܚܘܢܘܬܐ ܝܥܢܝ. ܐܝܟ ܚܝܘܬܐ ܥܫܢܐ ܒܚܘܒܐ ܠܐ ܒܕܪܡܢ̈ܐ. ܗܟܝܬ ܒܫܝܢܐ ܐܬܐ ܠܘܟ ܕܠܐ ܦܘܩܕܢ̈ܐ. ܡܫܪܚ ܫܥܪܐ ܘܚܓܐ ܘܪܘܙܐ ܥܡ ܚܘܪܢ̈ܐ. ܕܩܪܚ ܟܘܒܐ، ܟܘܒܐ ܝܥܢܝ كتوة. ܕܩܪܚ ܟܘܒܐ ܡܢ ܦܪܕܝܣܢ ܘܐܦ ܙܝܙܢ̈ܐ. ܕܩܪܚ ܟܘܒܐ ܡܢ ܦܪܕܝܣܢ ܘܐܦ ܙܝܘܢ̈ܐ، ܙܝܙܢ̈ܐ ܝܥܢܝ ܙܝܘܢ̈ܐ. 60 ܕܪ̈ܐ، 60 ܕܪ̈ܐ ܣܢܐ ܚܪܒܝ ܘܥܡܢ ܒܢܐ. 60 ܕܪ̈ܐ ܣܢܐ ܚܪܒܝ ܘܥܡܢ ܒܢܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ.